ଗଲ ହଠାତ୍? ହେନ୍ତା କରି ଆଘ ବଜଉଥିଲେ, ଆଜି କେନ୍ତା କରି ବଜାବେ ମୁଇଁ କହି ନି ପାରେ। ହେନ୍ତା କେଁ? ହେଟା ସାନ୍ଟେ ଥିନି ଯେ ହେଥିର୍ ଲାଗି ହେକେ ହେକେ, ହେକେ ହେକେ ବୋଲୁଥିଲା। ଜାନଲୁ ନା? ହଁ। ଏ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଆର୍ ଓଡ଼ଙ୍ଗ ଥତ କାଁଜେ ଭେ ସବୁ ପାସରି ଦେଲ। ଆର୍ ସରାବନ ଛାଡ଼ି ରାତି ବାଜୁଛେ ମାନ୍ଦଲାରେ ମକର, ମକର, ମକର ମୋର ବୋଲ। ଆର୍ ସରାବନ ଛାଡ଼ି ରାତି ବାଜୁଛେ ମାନ୍ଦଲାରେ ମକର, ମକର, ମକର ମୋର ବୋଲ। ଏ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ହଇଲେ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ମକରଲି। ଲାଲ ଜୋର ଜୋର ସିନ୍ଦୁର ଟିକା ମୁକେ ଯାଏ ମନି। କରୁଛ ଢଳିଆ ଖୁସା କରୁଛ ବେନି। ଲାଲ ଜୋର ଜୋର ସିନ୍ଦୁର ଟିକା ମୁକେ ଯାଏ ମନି। ହେ କରୁଛ ଢଳିଆ ଖୁସା ଏବେ କରୁଛ ବେନି। ଆର୍ ବସ ତୁମର ଗାଇଥିବା ସୁଲକି ସାଦର ମକର, ମକର, ମକର ମୋର ବୋଲା। ଏ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ହଇଲେ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଆର୍ ଗୁଟେ କଥା ଲୋ ମକର। କାଣା? କାଣା ଜାନିଛ? କହ, କହ। ଆର୍ ଦିନକେ ଜାନି ଟାନି ଟାନି 12 ହାତର ଶାଢ଼ୀ। ଏଲା ପିନ୍ଧେଇଛ ଗଲା ଧୁତି ନାଇଁ ଦିଶୁଛେ ରେଡ଼ି। ଆର୍ ଦିନକେ ଜାନି ଟାନି ଟାନି 12 ହାତର ଶାଢ଼ୀ। ଆର୍ ପିନ୍ଧେଇଛ ଏ ମକର ନାଇଁ ଦିଶୁଛେ ରେଡ଼ି। ଆର୍ କେନ୍ ହରାଇ ଗଲା ତୁମର ଲଗର ଝପରାଲେ ମକର, ମକର, ମକର ମୋର ବୋଲେ। ଆର୍ କେନ୍ ହରାଇ ଗଲା ତୁମର ଲଗର ଝପରାଲେ ମକର, ମକର, ମକର ମୋର ବୋଲେ। ଏ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ହେଲେ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଯାହା ହେଲାନ ହେଲାନ, ମତେ ଆର୍ ଗୁପା ଗୁଲା ନାଇଁ କରନ। ଆର୍ କାଁ ହେଲା ଅଛେ ଯେ ମତେ ଖୁଲା ଖୁଲି କରି କହିଦିଅନ ଲୋ। ଏ ନାଇଁ ଖେଇବା ବେଲେ କହେମି ଭାଇ। କହ, କହ। ସତେ ନାଇଁ ଖିଜତ, ଏ? ହଁ ରେ, କହ। ଦୁତିକା ବଇଲେ ଶୁଣ ଲୋ ସହି, ଆର୍ ଗୁପତ କଥା ଏ କହିବି ମୁଇଁ ଲୋ, କହିବି ମୁଇଁ। ହେଲେ ମତେ ବେଶିଛନ୍ତି ନନ୍ଦ ନନ୍ଦନ। କାହ୍ନୁ। ଆଜି ମତେ ବେଶିଛନ୍ତି ନନ୍ଦ ନନ୍ଦନ। ଆର୍ ତୁମ ଠାରେ ତାଙ୍କର ବଲିଛି ମନ, ସତ ପୁରୁଷ ଭ୍ରମର। ଆରେ, ହାଇ, ହାଇ, ମରବେ ଯାଅ ବା। ବୁଝଲ କି ନାଇଁ? ନା ବୁଝାମେ, ଏନ୍ତା କଥାବାର୍ତ୍ତା ମାନେ। ଇ ବହୁତ ନାକେ ମାଝିଟେ ହେଇଛି ଗୋ। ଉଲୁ ଲୁ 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 ଚୁଟ ବଲେ ନାଇଁ ବୁଝେ, ଦେଖୁଛୁ କରୁ ନା। ମା ଗୋ, ଇ ତାକୁ ଇଶାରାରେ କହିଲେ ନାଇଁ ବୁଝନ୍। ଡାଇରେକ୍ଟ କହିଲେ ବୁଝବେ। ଆଜି ଶ୍ରୀ ହରିର ସଙ୍ଗେ ବିହାରିବୁ ରଙ୍ଗେ ମକର ଲୋ ମକର। ଏ, ପୁଣି ଖାଇ, ଖାଇ। ଆଜି ଶ୍ରୀ ହରିର ସଙ୍ଗେ ବିହାରିବୁ ରଙ୍ଗେ ମକର ଲୋ ମକର। ପୂର୍ବ ଭାଗ୍ୟ ଅଟେ ଥିଲା ତୋର ଲୋ ମକର। ଏ ମା ରାଧିକା ବଇଲେ ବାଇକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଆର୍ ଶ୍ରୀକୃଷ୍ଣ ତତେ ମାନେ ଭଣଜା, ଆର୍ ଶ୍ରୀକୃଷ୍ଣ ତତେ ମାନେ ଭଣଜା। ଆର୍ ତାଙ୍କ ନାମେ କହୁନ ନ କହିଲ, ଚାରି ନ କହ ଆଉ ଏ ବାଲି। ଏ ମୋର୍ ହୃଦୟ କମ୍ପନ ହେଉଅଛି ଜାଣ ସଜନୀ ରେ ସଜନୀ। ଏ ମୋର୍ ମନ୍ଦିର ଯାଇ କ୍ଷଣି ଲୋ ମକର। ମୋର୍ ଗାଁ ଭଞ୍ଜାହାରୀ। ଭଞ୍ଜାହାରୀର କଥା ଶୁନଲ ଗୋ ଗାଁ ମାନ ଲୁକେ? ହଇଲା ତୁମର ଗାଁ ନିଜର ଭଞ୍ଜା? ହଁ, ମୋର୍ ନିଜର ଭଞ୍ଜା। ଏ ମା, ହେଟା କା ତୁମର ହକ୍ ଭଞ୍ଜା? ହଁ। ହେତି ଲାଗି ତ କଥାରେ କହେସନ୍। କାଁ ବୋଲସନ୍? ଶହେ ବାମନ ଖୁଆବୁ ଯାହା, ଆର୍ ଗୁଟେ ଭଞ୍ଜା ବଛରାର ଗୁੜ ଧୁକରି ପାନ୍ ପିଇବୁ ତାହା। ଏ, କାଁ ସେ ପାନ୍ ପିଇଲ ଗୋ? ଦେଖୁଛ ଗୋ, ଦେଖୁଛ ଇ ବହୁତ ଝିର୍ କଥା। କାଁ ହେସି ଯେ, କାଁ ହେସି ଯେ ବଲସି। ଧନ ସମ୍ପତ୍ତି ହେସି। ଆର୍ କାଣା ହେସି? ରୋଗ ଦୁଃଖ କରସି। ଆର୍ କାଣା ହେସି? ନାଇଁ ଜୁଟଲା ଜୁଟସି। ଆର୍ କାଣା ହେସି? ଆର୍ ଛୁଆ ପିଲା ନାଇଁ ଉତରା ଛୁଆ ପିଲା ହେସନ୍। ଦେଖୁଛ ଗୋ, ଭଞ୍ଜା ବଛରା ମାନଙ୍କର ଛୁଆ ପିଲା ଆସନ୍। ମାରିଦେଲା ମା ଗୋ, ଭାଇ ଗୋ। ହେ ଛୁଆ ପିଲା ହେବାଟା ଛାଡ଼ି ଦିଅ, ଦୂରର କଥା। ଭଞ୍ଜା ବଛରା ଅଶାନ୍ତି ହେଲେ ଯେତେ କମାଲେ କୁଡ଼ାଲେ ବି ଅଟେନି, ଦାନା ଧରା ନାଇଁ ଦିଏ। ଯାହା ବି କମାବୁ ଭୁର ଭୁର, ଭୁର ଭୁର, ଭୁର ଭୁର ଯିବା, କେନ୍ତା ନାଇଁ ରହବାରେ, ରାତ 7000-7000, 8000-8000 ବୋଲୁଥିବୁ ନା ଗୋ ମା। ମାମୁଁ, ମାମୁଁ, ମାମୁଁ। ଆର୍ ଭଞ୍ଜା ବଛରା ଶାନ୍ତି ଅଛନ୍, ଗହ ଗହ ଅଛନ୍, ମହ ମହ ଅଛନ୍। ନାଇଁ ହେଲା ଦ୍ରବ ଜୁଟସି, ଆକାଶ ସୁତରା ଛିଡ଼ସି, ଆର୍ ହେନଟା ହେନେ ଥୁଇଦେଲେ ଟପ୍, ହେନଟା ହେନେ ଥୁଇଦେଲେ ଟପ୍। ଆଗେ ଯିବେ କାଁ ସେ ବେଟି ଆନ ଘା। ଆନ, ଆନ ବହୁତ ଟିକେ। କେନ୍ତା ଠିକ୍ ହେଇଛି ଥର। ଏ କାନ ମୁହାଁ। ଇଟା ତୁଇ କାଣା ଧରିଛୁ? ତୋର ବୁଆର ଥୁତନା କେ? କାନ ମୁହାଁ ଦେଖ ବେ, ମୋର ମକର କେ ବେଟିକିରି ଆନୁଛେ। ଇଟା ତ ସେ ଭୁଲା ଘର ଗୁର ମଠିଆ ନେଇଛୁ, କାନ ମୁହାଁ ତତେ ମଠିଆ ଚୁର ବୋଲବେ। କାଣା ସେଇଟା ଥୁଇ ଦେ। ତୁଇ କାଣା କେ କଲର କେ ଦେଖିକିରି, ଶାଢ଼ୀ କଲର କେ? ଲାଲ କଲର କେ ଦେଖିକିରି। ହଏ, ତୁଇ କଲର କେ ଦେଖବୁ କି ଥୁତନା କେ ଦେଖବୁ? ଦେଖୁଛୁ ଗୋ ନା, ତୁଇ ତ ସାମନାରେ ବଇଛୁ ଗୋ, କାଲ ମୁହାର କଥା। ଏ, ଚାଲ ଯିମା, ଚାଲ। ହେ ପିଲା ଘର କେ। କେନ୍ ପିଲା ଘର କେ? ତୁମେ ଯଦି ନାଇଁ ଯିବ ନି, ହଁ। ମରି ଯିମି ବଲଥା। ମରିଗଲେ ମରି ଯାଉନ୍ ପଛେ ଆମେ ନାଇଁ ଯାଉଁ। ଉଚକି ହେମି ଆର୍ ବିଷ ମହରା ଖାଏମି ବଲଥା। ଉଚକି ହେଲେ ଜିଭା ତେ ବାହାରି ପଡ଼ିଥିଲେ ବହୁତ। ହଁ। ଗାଡ଼ିରେ ଝପେ ହେଇକିରି ମରମି ବଲଥା ନା ଗୋ। ଗାଡ଼ିରେ ଝପେ ହେଲେ ଦୁଇ ଚାର ହାତ ଲମ୍ବି ପଡ଼ସ। ଯେନ୍ତା ସେନ୍ତା କରି ହେଲେ ମରମି ବଲଥା। ହଁ, ମରିଗଲେ ଯାଉନ୍ କେତେ ନାଇଁ, ଖାଇ ଖାଇ। ଇ ବହୁତ ଟିକେ ଲୁଭ ଅଂଶ ନାଇଁ ଗୋ, ନା କେ ଭଞ୍ଜା ଭଞ୍ଜା ବଛରା ଆବରି ହେଇଛେ, ବହୁ ମଜା ଅଛି। ଆ ଦେ ତାରେ ଧର। କାଣା ଇଟା? ଇଟା ବାବୁ ଦେଇଛେ। କାଣା ଦେଇଛନ୍? ଚିଠି ଇଟା, ଚିଠି ଇଟା। ହଏ। କେନ୍ ବାବୁ? ହେ ଟିଟଲାଗଡ଼ର ଥାନା ବାବୁ। କେନ୍ ଥାନା ବାବୁ? ଆଗ ଥାନା ବାବୁ ବୋଲି ଆଇଛେ। କେନ୍ ବାବୁ ବୋଲମି ସେ? ଗୋପପୁରର ବାବୁ ବୋଲ। ଓହୋ। ହେ ଖପପୁରର ବାବୁ। ଗୋପ। ଓହୋ, ହଁ, ଗୋପପୁରର ବାବୁ। ହେଲା, ପଢ଼। ଏ, ପଢ, ଏଟା ପଢ। ଏ ମକର, ପଢ ଲୋ। ଏ, ପଢ ଏଟା। କାଁ ବୋଇଲେ? ପଢ ଏଟା ବୋଲଛେ, ପ ଆର୍ ଢ। ପଢ। ପଢ ଭାଇ, ହେଲେ କାହାକେ କହବ ନାଇଁ ଦୂତୀ ଏନ୍ତା କାମ କରୁଛେ ବୋଲି ନାଇଁ ଗୋ। ମୋର କେତେ ଇଜ୍ଜତ ମହତ ଯିବା। ଏ ଦୂତୀ ହେଡ଼କି ଗଣି ବୁହିଛେ, ତାର ମୁନସ ଅଛେ, ତାର କୁଟୁମ ଅଛେ, ତାର ଛୁଆ ପିଲା ଅଛେ, ତାର ନାତି ଘଏତା ଅଛେ, ଇ ନାତି ଘଏତା ବସି, ତାର ମୁନସ ଘଏତା ଅଛେ ବୋଲେ ମତେ ବାର ନାମ ଦାଗ ଦେବେ ଭାଇ। କାହାକେ କହବ ନାଇଁ, ଇଟା ତମର ଲାଗି ବୋଲି ଆଜି ଦିନଟେ ଏନ୍ତା କାମ କଲି। ପଢ। ପଢମି ତ। ଆଗୋ, ଚାଲ୍ ଯିମା, ଚାଲ୍। ଚାଲ୍, ଚାଲ୍ ଯିମା, ଚାଲ୍। ଦେଖୁଛୁ କାଁ? କାଲମୁହାଁକେ ଘରୁ ଆଲଗେ ଚାଲ୍ ତ ମୋର ମକର ଘରକେ ଘା ବୋଇଲି ରେ ଆଉ ବଡ଼ା ଖୁସାମତ ପଡୁଥିଲା। ଆର୍ ଯେନ୍ତା ମୋର ମକର ଘରୁ ଚାଲ୍ ବଦଲି, ଖସ୍ ଖସ୍, ଆଗ ବ୍ୟାଗ ବହିକିରି ପଲଉଛି। ବାଟେ ଘାଟେ କେନେ ପିଇମି ଖାଇମି ବୋଇଲୁ, ଗାଡ଼ସୁଆକେ ଧରିକିରି କୁଟମି ନ। ନାଇଁ, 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 ପିଆ ପଇଲି ଶୋଇମି ଯାଉଛେଁ। ନାଇଁ, ଶୁଇ ପଡ। ଖାଇ ନା ମୁଇଁ ଦେଖସି ପଡୁଛେ କି ନାଇଁ ଯେ। ନୁନ୍ ଲଗା ନାଇଁ କେହନାଟା ଧୁକା ହେଲାନ। ଏ, ପଢ। ପଢ। ପଢ, ପଢ, ପଢ। କାଁ ବୋଇଲ? ପଢ ବୋଲଛେଁ। ପଢମି ତ। ଆଗର ନା ପଢୁଛେ କାଁ ଦେଖୁ ତ। ପଢ ପାଢ ବୋଇଲେ ଜଲଦି ଜଲଦି। ହଁ, ଜଲଦି ଜଲଦି। ହେନ୍ତା କାଁ? ଧୁକା ପାନ୍ କଥା ରେ ଭାଇ, ଯେନ୍ତି ହେଲେ ଦୁଇ ପଇସା ନେଲେ ଯାଉଛେ ନା ଆଗ ନନା। ହଁ, ଠିକ୍ ଅଛେ, ପଢୁଛେଁ। ହେଟା ପ ଆର୍ ଢ। ପଢ ରେ ଭାଇ, ପଢ ଭାଇ, ଖେଚଡ଼ ବାଚ ନାଇଁ, ଦୁଃଖର ବିଷୟରେ। ହଁ, ପଢୁଛେଁ। ହଁ, ପଢ। ହଁ। ଆଗ ନନା ପଢୁଛି କାଁ ଦେଖ ତ। ଏ ମା ଗୋ, ଅଲଗା କାଣା ଲେଖି ଲୁଖା ଦେଇଛେ କାଁ ସେ କାଲମୁହାର ପୁଅ ଯେ, ମୁହଁ ଫେସ୍ କେନ୍ତା ଫୁସକୁନି, ଫେସ୍ କେନ୍ତା ଫୁସକୁନି କରୁଛେ ବହୁ। ଯିବା କି ନାଇଁ ବସି ମୁଇଁ ଘା ଘା ଗୋ ମୋର୍ ମନ। ନି ହସି ଦେବ ଗୋ, ଆତ୍ମା ପୁରଲା ବେଲକେ। ହସି ଯାସ ଯେ। ବହୁତ କାଣା ଖାଇ ପଟେ ମରଲେ। ଏଇ, ଦେଖ, ଏ ବହୁ, ବହୁ ବସି ଯେ। ନାଇଁ କି, ମାର ମୁଡ଼ ଖାଇବୁ। ଭାଇ ଖାଇ ପିଇ। ଏ, ମାଇ କନିଆ। ମାଇ କନିଆ ବଲବୁ କାଁ କି ମାଇ କନିଆ ବଲବୁ? କେନେ ଥୁଇଦେଲୁ? ଆରେ ତୋରଟା ଧରିଛେ। ତୁଇ ଛାଡ଼ି ଯାସୁ, ସେଦିନ ଛାଡ଼ି ଆଲୁ ଯେ ଧରି ଦେଇଛେ, ଦେଖିଆ। କାଣା ଦେଖାବୁ? ମା ପର କାନ୍ଦିଲା। ଇ ବହୁଟିରେ କରମ ପଲା କାଁ ଗୋ, ଇଟା ତୋର ମନ ନାଇଁ ଲାଗିଥିଲା, ଏନ୍ତା କରିଦେଇଥିତୁ। ଯା, ପଲା? ସେଟା ଆନିକିରି ଧରେଇ ଦେନି ଯେନ୍ତା ପିଲା ଦେଇଥିଲା। ହଁ। ଇ ବହୁ ଚିରି ଦେଲା ଦେଖ ତ। ଚିରି ହେଇଗଲା। ହଏ, ଚିରି ହେଇଯାତା ତାର ସୁଗା ଇଟା। ଇଟା ଚିରି ହେଲା ତ ଜିନିଷ କାଁ? ଯେ ଚିରି ହେଇଯାତା। ହେ ପର। ଇ କାଲମୁହାଁ ନା ଗାଡ଼ିରେ ହେଲା ବସବୁ କଣା, ହ୍ୟାଣ୍ଡିଲ ଛାଡ଼ି ଦଉଛେ। ଇ ହ୍ୟାଣ୍ଡିଲ ଛାଡ଼ଲା ବସବୁ ସଂସାରକୁ। ଯେ କାହାରେ ଚିରଲ? ନା ଚିରମି କାଁ? କାଁ ବୋଲି ଲେଖା ହେଇଥିଲା ଚିରଲ? କାଁ ବୋଲି ଲେଖା ହେଇଥିଲା? ହଏ। ହେ ପିଲା ତ ମତେ ମାନ୍ୟରେ ମାଇ ବଲସନ୍। ଆର୍ କାଁ ବୋଲି ଲେଖିଥିଲେ ଜାନିଛ? କାଁ ବୋଲି? କହେମି ତ। ହଁ, କହ ତ। ମାଇ ଗୋ, ହଁ। ମୁଇଁ ତମକୁ ଭଲ ପାଉଛେଁ। ହଁ। ଆର୍ I love you ବୋଲି ଲେଖିଥିଲେ ଜାନିଛ? ଏ ମା, ସୁନିଆ ଗୋ, ସୁନିଆ। ହେଟା ତ ଚୁନୁରୁ ଥିଲା ଅନ୍ଧାର ରାତ। ବୋଇଲେ? ତୁମେ ବି ଆରେ ପଟେ ଲେଖି ଦେଇଥିତ। କାଁ ବୋଲି କରି? ଭଞ୍ଜା ଗୋ, ନା ଗୋ ଭଞ୍ଜା, ହୋ ଗୋ ଭଞ୍ଜା, ସେମ୍ ଟୁ you ବୋଲି ଲେଖିଥିଲି। ଜାଣୁଛେ, ଏ ମା ରାଧିକା ବୋଇଲେ ପଲାରେ ଦୂତୀ। ଆର୍ ଦେଖି ତୋର ଗୀତିଲା ଗଙ୍ଗି ଭୀତି। ଏ ମା ରାଧିକା ବୋଇଲେ ପଲାରେ ଦୂତୀ। ଆର୍ ଦେଖି ତୋର ଗୀତି ଲାଗଇ ଭୀତି, ଲାଗଇ ଭୀତି, ଲାଗଇ ଭୀତି। ଆର୍ ପର ପିରତି ଅଟେ ବିଷ ପରି, ଆର୍ ପର ପିରତି ଅଟେ ବିଷ ପରି, ଆର୍ ପର ପ୍ରୀତି କରି ଅହଲ୍ୟା ନାରୀ ବଲି ହୋଇଗଲା ପାଷାଣ। ସେ ତ ରଖିଗଲା କଥା ଘଇରାପତିକା, ଦୂତିକା ଲୋ ଦୂତିକା। ପର ପିରତି ଦୂତିକା। ଆରେ ଦାଦା ରେ ଦୂତୀ କହୁଁ ନୀତି ରେ, ଆର୍ ମୁହେଁ ତ ସରମ ନାଗି। ମୁଇଁ କାଇଁ କହେନି ରେ ମା। ଆର୍ ପର ପିରତି କେଡ଼େ ଅନୀତି, ଲମ୍ପଟି ଦୂତୀ ଲୋ ତୁହି ଜାଣିବୁ କାହିଁ। ହଏ, ହଏ, ମୁଇଁ ପରା ନାଇଁ ଜାନେ ତେକୁ। ଆରେ ବହୁଟି, ଆରେ ଦାଦା ରେ ଦୂତୀ କହୁ ଗଲିତି ରେ ମତ ସରମ ନାହିଁ। ଆରେ ଦାଦା ରେ ଦୂତୀ କହୁ ଗଲିତି ରେ ମତ ସରମ ନାହିଁ। ଆର୍ ପର ପିରତି କେଡ଼େ ଗଲିତି, ଲମ୍ପଟି ଦୂତୀ ଲୋ ତୁହି ଜାଣିବୁ କାହିଁ। ଆର୍ ପର ପିରତି କେଡ଼େ ଗଲିତି, ଖାଇ ଦୂତୀ ଲୋ ତୁହି ଜାଣିବୁ କାହିଁ। ହର ଭାଇ ଖାଇ, ଆର୍ ପର ପିରତି କଲେ ରେ ଦୂତୀ ନିଜ ପୁରୁଷ ନାଶ। ଆସେ ଜଗି ଯିବ ହେବ ସୁଖ ଲୋ ହୁଏ ଅଳ୍ପ ଆୟୁଷ। ଆର୍ ପର ପିରତି କଲେ ରେ ଦୂତୀ ନିଜ ପୁରୁଷ ନାଶ। ଆର୍ ସେ ଜଗି ଯିବ ହେବ ସୁଭଲ ତାର ହୁଏ ଅଳ୍ପ ଆୟୁଷ। ଆର୍ ଯେତେ ବି ଧନ କଲେ ଗର୍ଜନ ରେ ବ୍ରତ ରଖେ ନାହିଁ। ଆର୍ ଯେତେ ବି ଧନ କଲେ ଅର୍ଜନ ରେ ଗୃହତ ରଖେ ନାହିଁ। ଆର୍ ପର ପିରତି କେଡ଼େ ଅନୀତି, ଲମ୍ପଟି ଦୂତୀ ଲୋ ତୁହି ଜାଣିବୁ କାହିଁ। ଆର୍ ପର ପିରତି କେଡ଼େ ଅନୀତି, ଖାଇ ଦୂତୀ ଲୋ ତୁହି ଜାଣିବୁ କାହିଁ। ବହୁତ ସ୍ୱାମୀକେ କେନ୍ତା କରି ସେବା କରସନ୍ ଜାନିଛ? ତୁଇ ତ ସଂସାରେ ଖାଲି ନାରୀଟେ ଅଛୁ। କେନ୍ତା ହେବା? କେନ୍ତା କରି କରସନ୍ ସେବା? କେନ୍ତା କରି ସ୍ୱାମୀକେ କରସନ୍ ଜାନିଛ? ତ କେନ୍ତା କରି କରସନ୍ ଯେ? ମାଝିମାନେ ସ୍ୱାମୀକେ କେନ୍ତା କରି କରସନ୍ ଜାନିଛ? କେନ୍ତା କରି ସେବା କରସନ୍ ଜାନିଛ? କହେମି ତ, ଆର୍ ପତି ହିଁ ଗତି, ପତି ସଦ୍ଗତି ରେ ପତି ଭାଗ୍ୟ ବିଧାତା। ଆର୍ ପତି ହିଁ ଇଷ୍ଟ, ପତି ବୈକୁଣ୍ଠରେ ପତି ଧର୍ମ ଦେବତା। ଆର୍ ପତି ହିଁ ଗତି, ପତି ସଦ୍ଗତି ରେ ପତି ଭାଗ୍ୟ ବିଧାତା। ଆର୍ ପତି ହିଁ ଇଷ୍ଟ, ପତି ବୈକୁଣ୍ଠରେ ପତି ଧର୍ମ ଦେବତା। ଆରେ ଯାହାର ଯୋଗ ଯେନ୍ଠାନେ ଥିବ ରେ ରହେବ କର୍ମ ଆଦରି। ଆର୍ ପତି ସେବାରୁ ସେବା ନାଇଁ ନ ମା ଲେଖେ ବିପିନ ବିଚାରୀ। ଆରେ ଧନ୍ୟତା ହେଲେ ଦୂତୀ କାଳ ନାରୀ ଜନ୍ମ ବୃଥା ହୋଇ। ଆରେ ଧନ୍ୟତା ହେଲେ ଦୂତୀ କାଳ ନାରୀ ଜନ୍ମ ବୃଥା ହୋଇ। ଆର୍ ପର ପିରତି କେଡ଼େ ଅନୀତି, ଲମ୍ପଟି ଦୂତୀ ଲୋ ତୁହି ଜାଣିବୁ କାହିଁ। ଆର୍ ପର ପିରତି କେଡ଼େ ଅନୀତି, ଲମ୍ପଟି ଦୂତୀ ଲୋ ତୁହି ଜାଣିବୁ କାହିଁ। ଯା ପଲା। ଏ ତାଲା ଝୁମୁର ଆମକୁ ଦରକାର ନାଇଁ। ଭାଇ।